ບາງຄຳກໍແປບໍ່ອອກຄືກັນນີ້ເນາະ ເພາະວ່າບໍ່ແມ່ນລືມໂຕ ບໍ່ແມ່ນລືມພາສາບ້ານເຮົາດອກ. ຢ່າງອັນຜົມເຫັນໃນເຟສຫັ້ນນະ ເຂົາແກງໜໍ່ໄມ້ມາ ແລ້ວເຂົາຍົກໝໍ້ໃຫຍ່ໆມາ ເຂົາກໍເອີ້ນວ່າ ຢ່າຟ້າວຜ່ານໄປເດີ ມາກົດໄລ້ກົດແຊກັນກ່ອນ ມາກິນແກງໜໍ່ໄມ້ນຳກັນ ເຫັນບໍ່ນີ້ ແກງໜໍ່ໄມ້ຂ້ອຍ ໂອ້ຍ ເຕັມໝໍ້ໂອກໂວກຢູ່. ອີກຍາຍຄົນໜຶ່ງນັ່ງຂ້າງໆບອກ ປາດ ເປັນຕາແຊບເນາະ ປະ ໂຈໂກ້ເລີຍ ມີໂອກໂວກ ມີໂຈໂກ້. ອີກຄົນໜຶ່ງທັກຂຶ້ນມາເລີຍ ໂອ້ຍ ມາແບ່ງຈັກຖ້ວຍແດ່ ເປັນຕາອຳລຳເນາະ ຄືຊິເອີ້ນເລີນດີ. ປາດ ເທໃສ່ຖາດ ຄື ໂອ້ໂຫ ມັນຄັກແທ້ ພໍໃສ່ຖາດແລ້ວ ໂອ້ໂຫ ເຕັມເອເລ່ເລີຍ. ມັນຫຼາຍຄຳໂພດ ພໍຊິຮູ້ບໍ່ຄວາມໝາຍຂອງມັນນະ? ໂອກໂວກ ໂຈໂກ້ ເອີ້ນເລີນ ອຳລຳ ເອເລ່. ໂອ້ຍ ປວດຫົວ.